ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ୍ କରୁନ୍। ଦ୍ରୌପଦୀଙ୍କର ପାଞ୍ଚଟା ସ୍ୱାମୀ ଥିଲେ। ହଁ। ଏଟା ଏନ ମୁଇଁ ପଢ଼ି ସାରିଲି ନା। ତ ପାଞ୍ଚଟା ପତି ଥାଇ କରି ମଧ୍ୟ ସେ ସତୀ ହେଇଥିଲେ। କେନ୍ତା ହେଇଥିଲେ? କାଏଁ ଯେ ହେଇଥିଲେ? କାଏଁ ଯେ ଗୋ? ଆଜିକାଲି କଲି ଯୁଗରେ ପାଞ୍ଚଟା ପତି କଲେ କିଏ ସତୀ ହେବ? ହଁ, ହଁ। କିନ୍ତୁ ଦ୍ରୌପଦୀ ପ୍ରକୃତେ ସତୀ ସ୍ତ୍ରୀ ଥିଲେ। କେନ୍ତା ଭାବରେ? କେନ୍ତା ଭାବରେ? ଆଜି ପାରାୟଣ ଯେନ୍ତା କାର୍ଯ୍ୟକ୍ରମ ହେଲା ଆଜି। ହଁ। ପାରାୟଣ ସ୍ୱରରେ ଯିମା ଆଜି। ହଏ ଗୋ। ହି ତତେ ବୁଝାଇ କହୁଛି। ହଁ। ପୁରାଣ ଜ୍ଞାନ ନଣନ୍ଦେ ଶୁଣ। ହଏ ଗୋ। ଶୁଣୁଛ? ଶୁଣୁଛି ମ। ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ଲୋ ନଣନ୍ଦେ ଶୁଣ। ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ଲୋ ନଣନ୍ଦେ ଶୁଣ। ଇନ୍ଦ୍ର ସଭାରେ ଜାଣ ରମ୍ଭା ଉର୍ବଶୀ ମେନକା। ରାଧେ ରାଧେ। ଇନ୍ଦ୍ରର ସଭାକେ ହଁ। ସୁଦର୍ମା ସଭା ବୋଲିକରି କୁହାଯାଏ। କୁହାଯାଏ। ଆଉ ସେଇ ସଭା ମଧ୍ୟରେ ଅନେକ ଉର୍ବଶୀ ମଧ୍ୟ ଥିସନ୍। ହଁ। ରମ୍ଭା, ହଏ ଗୋ। ଉର୍ବଶୀ, ହଁ। ମେନକା, ହଁ। ନୟନତାରା, ହଁ, ହଁ। ଆଉ ବି ଅନେକ ନର୍ତ୍ତକୀ ଥିଲେ। ହଏ, ହଏ। ଏ ମା, ଉପରେ କାମ ମିଲିଛେ ବେଲେ କେନ୍ ଯେବେ ତ ତୋର ନନୀକେ ବି ନମ୍ବର ଲଗେଇ। ତ ସେ ମଧ୍ୟରୁ ଆଉ ଜଣେ ଦାସୀ ଥିଲେ। ହଁ। ତାଙ୍କର ନାମ ଟିକେ ମନେ ନାଇଁ ପଡୁଛେ ଗୋ, ସବୁବେଲେ ସବୁ କଥା ମନେ ନାଇଁ ପଡେ। ତ ସେ ଦାସୀ ସବୁବେଲେ ପତିଙ୍କର ପାଇଁ ସୁଦେଷ୍ଣା ହେଇଥିବା। ସୁଦେଷ୍ଣା। ହଁ, ସ ଅକ୍ଷର ତ ବୋଲତେ। ହଁ, ତ ତାଙ୍କର ନାମ ହେଲା ସୁଦେଷ୍ଣା। ହଁ। ତ ପତି ସେବାରେ ତାଙ୍କର ଦିନ ବିତି ଯାଉଛି। ହଏ ଗୋ। ଆଗୋ ପତି ସେବା କରି, ପତି ସେବା କରି। ହଁ। ପତି ସେବା କରଇ କଟଇ ଦିନ ଲୋ ନଣନ୍ଦେ ଶୁଣ। ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନଣନ୍ଦେ ଶୁଣ। ଇନ୍ଦ୍ରର ସଭାର ସୁଦେଷ୍ଣା। ହଏ ଗୋ। ପତି ସେବାରେ ତାଙ୍କର ଦିନ ଯାଉଥାଏ। ଯାଉଥିଲା। ଆଉ ଇନ୍ଦ୍ର ସଭାରେ ସେ ଗୋଟେ ନର୍ତ୍ତକୀ ଥିଲେ। ହଁ, ହଁ। ତ ଦିନେ ମହାଦେବଙ୍କୁ ଘୋର ତପସ୍ୟା କଲେ। ହଏ ଗୋ। ବେଲେ ସେଇ ପତି ସେବା ସିନା କରୁଥିଲେ, ହଁ। ତାଙ୍କର ପତିର ସୁଖ ଟିକେ ବି ନାଇଁ ପାଉଥିଲେ। ନାଇଁ ପାଉଥିଲେ ଗୋ। ବୁଝିପାରୁଛ? ହଁ, ହଁ। ତାର ପତି ଖଣେ ବେମରିଆ। ହଁ, ଟିକେ ଅସୁସ୍ଥ ଲୋକ ଥିଲେ। ହଁ, ହଁ। ତ ଘୋର ତପସ୍ୟା କଲେ ଆଉ ମହାଦେବଙ୍କୁ ଯେତେବେଳେ ପ୍ରସନ୍ନ କରି, ହଏ ଗୋ। ହେ ପ୍ରଭୁ ଦେବଦେବ ମହାଦେବ, ହଁ, ହଁ। ମତେ ଗୁଟେ ବର ଦରକାର ବୋଇଲେ। ହଏ ଗୋ। ତ କାଏଁ ବର ମାଗୁଛୁ ମାଗ? ହଁ। ତ ଇ ଜନ୍ମରେ ତ ମୋର ପତି ସୁଖ ମୁଇଁ ନାଇଁ ପାଇଲି ପ୍ରଭୁ, ଆର ଜନ୍ମ ଯଦି ମୁଇଁ ନେବି, ହଁ। ବୋଇଲେ ଆର ଜନ୍ମରେ ମତେ ଏନ୍ତା ପତିଟେ ଦେବ ଯେ ଗୁଟେ ପତିଙ୍କର ଦେହରେ ପାଞ୍ଚଟା ଗୁଣ ଥିବା। ହଏ ଗୋ। ସେଇ ତ୍ରିକାଳଦର୍ଶୀ ହେଇଥିବା, ହଁ, ହଁ। ସେଇ ଧନୁର୍ଧାରୀ ବୀର ହେଇଥିବା, ହେଇଥିବା। ସେଇ ଗଦାଧାରୀ ବୀର ହେଇଥିବା, ହେଇଥିବା। ସବୁ କଥାକେ ସେ ସହି ପାରୁଥିବା, ହଁ। ଆଉ ଦେଖିବା ପାଇଁ ବି ସେ ସୁନ୍ଦର ହେଇଥିବା। ସୁନ୍ଦରୀ। ତ ଗୁଟେ ମହାଦେବ ଶୁଣିକରି ଆଶ୍ଚର୍ଯ୍ୟ ହେଇଗଲେ। ହଁ। ଗୁଟେ ମଣିଷଙ୍କର ଦେହରେ ଇ ପାଞ୍ଚଟା ଗୁଣ ନାଇଁ ରହେ। ନାଇଁ ରହେ ଗୋ। ଥିଲେ ବି 100 ଭିତରେ ଗୋଟେ ଅଧେ ଥିଲେ ଥିବା, ଆର୍ ସବକର୍ ଥି ତ ନାଇଁ थे। ହଁ, ହଁ। ଯା, ମୁଇଁ ତମକୁ ଆଶୀର୍ବାଦ କରୁଛେ। ହଏ ଗୋ। ଆର ଜନ୍ମରେ ଯେତେବେଳେ ତୁଇ ଜନ୍ମ ହେବୁ, ହଁ, ହଁ। ତୁଇ ସେ ମଧ୍ୟରେ ପାଞ୍ଚଟା ପତି ବରଣ କରି କରି ତୁଇ ସୁଖରେ ସଂସାର ତୁଇ ଜିଣି ପାରବ। ହଏ ଗୋ। ଆଉ ସେ ପାଞ୍ଚଟା ପତିର ପାଞ୍ଚଟା ଗୁଣ ମଧ୍ୟ ଥିବା। ହଁ, ହଁ। ତ ଯେତେବେଳେ ସୁଦେଷ୍ଣା ଏଇ ବର ମହାଦେବଙ୍କୁ ମାଗିଥିଲେ, ହଏ। ଆଗୋ ଦ୍ୱାପର ଯୁଗରେ ଜାଣ ଯଜ୍ଞ କୁଣ୍ଡ ହେ ଜନମ। ଦ୍ୱାପର ଯୁଗରେ ଜାଣ ଯଜ୍ଞ କୁଣ୍ଡ ହେ ଜନମ। ଯାଜ୍ଞସେନୀ ବୋଲି, ଯାଜ୍ଞସେନୀ ବୋଲି, ଯାଜ୍ଞସେନୀ ବୋଲି ଅଟେ ତା ନାମ ନଣନ୍ଦେ ଶୁଣ। ନନୀ ଲୋ, ଆମର କର୍ତ୍ତା ମହାଶୟ ଘରକୁ ବିଶେଷ ବିଶେଷ ଅନୁରୋଧ କରାଯାଉଛି, ଇନେ ପିଇବାର ଲାଗି ପାନି ଟିକେ ଆଣିଦେବେ, ଆଉ ଗରମ ଗରମ ଚା ଟିକେ ଆଣିଦେବେ। ଆନବ ଆର୍ ପାନି ଟିକେ ଆନବ। ଏ ନାନୀ, ତ ଯେତେବେଳେ ମହାଦେବଙ୍କ ଠାରୁ ଆଶୀର୍ବାଦ ଲାଭ କଲେ। ହଁ, ହଁ। କିଏ? କିଏ ଗୋ? ତାଙ୍କର ନାମ ସୁଦେଷ୍ଣା ନାଇଁ, ମୁଇଁ ତ ମନେ ପକଉଥିଲି, ତମେ ସିନା କହିଦେଲ। ତାଙ୍କର ନାମ ହଉଛି ନୀଲୟନୀ। ହଁ, ହଁ। ହଁ। ତ ଯେତେବେଳେ ମହାଦେବଙ୍କ ଠାରୁ ବର ପାଇଲେ, ହଏ ଗୋ। ମର୍ତ୍ତ୍ୟମଣ୍ଡଳରେ ଦ୍ରୁପଦ ରାଜା ଘରେ ଗୋଟେ ଯଜ୍ଞ କଲେ। ହଁ, ହଁ। ପୁତ୍ରେଷ୍ଟି ଯଜ୍ଞ। ତ ସେଇ ଯଜ୍ଞ କୁଣ୍ଡରୁ ଜଣେ ଝିଅଟେ ଜନ୍ମ ହେଲା। ହଏ। ଯଜ୍ଞରୁ ଜନ୍ମ ହେଇଥିଲା ବୋଲିକରି ତାଙ୍କର ନାମ ହେଲା ଯାଜ୍ଞସେନୀ। ଯାଜ୍ଞସେନୀ। ଆଉ ଦ୍ରୁପଦ ରାଜା ଘରେ ଯଜ୍ଞ କରିଥିଲେ ବୋଲିକରି ତାଙ୍କର ନାମ ହେଲା ଦ୍ରୌପଦୀ। ଦ୍ରୌପଦୀ। ଏ ତାର ବୁଆର ନା ଯେ ଦ୍ରୁପଦ ରାଜା, ଆର୍ ତାର ନା କେନ୍ତା ଦ୍ରୌପଦୀ? ଇହାଦେ ତମର ନାମ ଶ୍ୟାମ ହେଲେ ତମର ଟୁକିଲର ନା କାଏଁ ନା ଦେଇଛ? ଶ୍ୟାମମଣି। ଦୀପ୍ତି। ଦୀପ୍ତି ଦେଇଛେ। ଇହାଦେ ଭିନ୍ନ ଭିନ୍ନ ହେଇଗଲା। ଆଗ ପୂର୍ବରେ ବାପାର ନାମ ଯେନ୍ ନାମ ଯାଉଥିବା, ହଁ। ପୁଅଙ୍କର ନାମ ସେ ଅକ୍ଷରେ ଯାଉଥିବା। ହଏ ଗୋ। ମା ଲକ୍ଷ୍ମୀ ବରୁଣ ଘରେ ଜନ୍ମ ହେଲେ ତାଙ୍କର ନାମ ବରୁଣୀ। ହଁ, ହଁ। ମା ସୀତା ଜନକ ଘରେ ବଢ଼ିଥିଲେ, ତାଙ୍କର ନାମ ହେଲା ଜାନକୀ। ଜାନକୀ। ଯାହା ବାପାଙ୍କର ନାମ ଯେନ୍ ଅକ୍ଷରେ ଯାଉଥିବା, ସେ ଅକ୍ଷରେ ପୁଅ ଝିଅଙ୍କର ନାମ ଦଉଥିଲେ। ହଁ, ତ ହଁ। ଦ୍ରୁପଦ ଘରେ ଜନ୍ମ ହେଇଥିଲେ ବୋଲିକରି ତାଙ୍କର ନାମ ହେଇଥିଲା ଦ୍ରୌପଦୀ। ହଏ ଗୋ। ଦ୍ରୌପଦୀ ଯେତେବେଳେ ଜନ୍ମ ହେଲେ, ଏନ୍ତା ଛୁଆ ପିଲା ହେଇକରି ଜନ୍ମ ନାଇଁ। କେନ୍ତା ସେ? ନବ ଯୌବା ଯୌବନ ଧରିକି ଜନ୍ମ ହେଲେ। ହଁ, ହଁ। ଯେତେବେଳେ ଜନ୍ମ ହେଲେ, ବାପାଙ୍କୁ ଚିନ୍ତା ଲାଗସି। ହିନ୍ଦୀ ରାମାୟଣରେ କବୀର ଦାସ ପଦେ ଲେଖିଲେ, ହଏ ଗୋ। जल से पतला कौन है, कौन है कजल से काली। काली। हाँ। जल से पतला कौन है, कौन है कजल से काली। काली। अग्नि से कौन तेज है, कौन है धरती से ଭାରୀ। ହଁ, ହଁ। ଝିଅର ଜନ୍ମଟା ଗୋଟେ ଧରତୀ ଠାରୁ ବଡ଼ ବୋଝା ମା ବାପା। ହଏ ଗୋ। ତ ମୋର୍ ଝିଅକେ କେନ୍ତା କରି ବିବାହ କରବି ବୋଇଲେ ଦ୍ରୁପଦ ରାଜା ଆଉ ଗୋଟେ ସ୍ୱୟଂବର ରଖଲେ। ହଏ। କେନ୍ ବର ରଖଲେ? ସ୍ୱୟଂବର ରଖଲେ। ତାଳ, ତାଳ, ସାତ ତାଳ ପର୍ଯ୍ୟନ୍ତ ଗୋଟେ ଖମ୍ବ ନିର୍ମାଣ କଲେ। ହଁ। ଆଉ ସେ ଖମ୍ବ ଉପରେ ଗୋଟେ ଚକ୍ର ଘୁମୁଥିବା। ସେ ଚକ୍ରର ନାଁ କେନା? ସେ ଚକ୍ରର ନାମ ହଉଛି ରାଧା ଚକ୍ର। ରାଧା ଚକ୍ର। ଆଉ ସେ ଚକ୍ର ଉପରେ ଗୋଟେ ମାଛ ରଖାଯାଇଥିବା। ହଁ। ସେ ମାଛ କିନ୍ଦୁରୁଥିବା। ହଏ। ଆଉ ତଲକୁ ଯେ ଦୃଷ୍ଟି, ଉପରକୁ ମୁଷ୍ଟି। ମୁଷ୍ଟି। ତଲରେ ତଲ୍ୟ ଭାଣ୍ଡ କରାଯାଇଥିବା ପାଣି ଛେରାକେ ଦେଖିକରି, ହଁ। ଯେନ୍ ବୀର ଯଦି ମାଛର ଏକ ଏକ ସରଲ ଯାବା, ହଏ ଗୋ। ମୋର୍ ଝିଅ ଦ୍ରୌପଦୀକୁ ସେ ବିବାହ। ହଁ, ହଁ। ସେ ମାଛ ରଖିଥିଲେ କୁତୁରି ଝୁରି ବଲିଆ। ନାଇଁ, ନାଇଁ, ସେଟା ରୋହି ମାଛ ରଖିଥିଲେ। ବୁଝିପାରୁଛ? ହଁ, ହଁ। ତ କିଏ ମାରିଥିଲେ? କିଏ ଗୋ? କେତେ ରାଜାଙ୍କୁ ନିମନ୍ତ୍ରଣ କରିଥିଲେ? କେତେ ରାଜା? ରାଜାକୁ ଡାକିଥିଲେ, କେତେ ରାଜା? ମାତ୍ର 4.5 ଲକ୍ଷେ ରାଜାକୁ ନିମନ୍ତ୍ରଣ କରିଥିଲେ ଲାଖବିନ୍ଧା ବାବା। ହଁ, ହଁ। କିଏ ବି ବିନ୍ଧି ନାଇଁ ପାରୁଛନ୍, କିଏ ମାଛର ଏଁଖକେ ବିନ୍ଧି ନାଇଁ ପାରୁଛନ୍। ହଁ, ଶେଷକେ ପାଣ୍ଡବ ପକ୍ଷରୁ ଅର୍ଜୁନ ଆସିଲେ। ହଏ ଗୋ। ଆଉ ଅର୍ଜୁନ ଯେତେବେଳେ ମାଛର ଏଁଖକେ ଗାଣ୍ଡି ବା ଅଲଝେଇ ଦେଇଛନ୍, ହଁ, ହଁ। ତ ସେଇ ସମୟରେ ଦ୍ରୌପଦୀଙ୍କୁ ବିବାହ କରିଥିଲେ। ହଏ ଗୋ। ଯେତେବେଳେ ବିବାହ କରିଛନ୍, ହଁ। ଆଉ ସେମାନେ ଘରକେ ଯାଇଛନ୍, ଯାଇଛନ୍। ମା କୁନ୍ତୀକୁ କହିଲେ, ଯେନ୍ ଯାହା ଜିନିଷ ନେବ ବୋଇଲେ ମାକେ, ମାକେ ଜଣାଉଥିଲେ। ହଁ, ହଁ। ତ ସେଇ ସମୟରେ କାଣା କଲେ? କାଣା କଲେ ଗୋ? ମା କୁନ୍ତୀକେ କହିଲେ ପଞ୍ଚ ପାଣ୍ଡବ, ହଁ। ଯେ ମା, ଆମେ ଗୋଟେ ଜିନିଷ ଉପହାରଟେ ଆଣିଛୁ। ମା ଗୋ, ଆମେ ଗୋଟେ ଫଲଟେ ଆଣିଛୁ, କେନ୍ତା କରମୁ? ତମର ପାଞ୍ଚ ଭାଇ ବାଟି କରି ଖାଇଦିଅ। ହଏ ଗୋ। ମା କୁନ୍ତୀଙ୍କର କଥା କିଏ ବି ନାଇଁ କାଟୁଥାଇ। ହଁ, ହଁ। ପାଞ୍ଚଟା ଭାଇ ଗୋଟେ ସ୍ତ୍ରୀକେ ବାଣ୍ଟି କରି ଖାଇଲେ। ତ ମହାଦେବଙ୍କୁ ଯେତେବେଳେ ଆଶୀର୍ବାଦ କରିଥିଲେ, ତମେ ପାଞ୍ଚଟା ପତି ଘିନି କରି ପାଞ୍ଚଟା ସୁଖ ପାଇବ, ପାଞ୍ଚଟା ପତିର ପାଞ୍ଚଟା ଗୁଣ ଥିବା। ହଁ, ହଁ। ଯଦି ପାଞ୍ଚଟା ପତି କର୍ମି ମୁଇଁ, ବୋଇଲେ ମୁଇଁ କେନ୍ତା କରି ସତୀ ହେମି? ହଏ ଗୋ। ତ ସେଇ ସମୟରେ ମହାଦେବ କାଏଁ ବୋଇଲେ ଜାଣିଛ? କାଣା କଲେ? ଆଶୀର୍ବାଦ କଲେ। ହଁ। ଗୁଟେ ଗୁଟେ ପତି ସହ ଏକ ଏକ ବର୍ଷ ପର୍ଯ୍ୟନ୍ତ ସଲ୍ଲାପ କରବ। ହଏ ଗୋ। ବୋଇଲେ ତୁମେ ପତି ଭକ୍ତା ହେଇକି ରହିଥିବ। ହଏ ଗୋ। ଆଉ ଯେନ୍ ପତି ଗଲା ସମୟରେ ଅନ୍ୟ ପତି ଯଦି ତାର ଗୃହକୁ ପ୍ରବେଶ କରବା। ହଁ। ବୋଇଲେ ସେ 1 ବର୍ଷ ପର୍ଯ୍ୟନ୍ତ ସେ ବନବାସ, ହଁ, ହଁ। ଏନ୍ତା ନିୟମ ଥିଲା ଦ୍ରୌପଦୀଙ୍କର ପକ୍ଷେ। ହଏ ଗୋ। ପାଞ୍ଚ ଭାଇ ଡିସାଇଡ୍ କରିଥିଲେ। ହଁ। ହଁ। ଯଦି ଯେନ୍ ଭାଇ ଯଦି ଦ୍ରୌପଦୀର ପକ୍ଷରେ ଅଛେ, ଅନ୍ୟ ଭାଇ ଯଦି ପଶିଯିବା ବୋଇଲେ 1 ବର୍ଷ ପର୍ଯ୍ୟନ୍ତ ସେ, ହଁ, ହଁ। ସିଗ୍ନାଲ କେନ୍ତା କରି ରଖୁଥିଲେ? ଦୁନିଆର କଥା। ବୋଇଲେ ଭାଇ ଯଦି ଯିମେ, ବୋଇଲେ ଭଟାରେ ଚପଲ ଖୁଲି କରି ଯାଉଛେ। ହଁ, ହଁ। ସେ ଚପଲକୁ ଦେଖିଲେ ଅନ୍ୟ ଭାଇ ଆଉ କ୍ୱାର୍ଟର ନାଇଁ ଯାଉଛି ଗୋ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ସେ ଯେତେବେଲେ ଭୀମ ଯାଇ, ଭୀମ କାଁ? ଅର୍ଜୁନ ଯାଇ, ଯୁଧିଷ୍ଠିର ଯାଇଛନ୍, ହଁ, ହଁ। ସେଇ ସମୟରେ ଗୁଟେ କୁକୁରଟା ଚପଲକେ ଚୁରେଇ ନେଇ ଯାଇଛେ। ନେଇ ଯାଇଛେ। ବୁଝିପାରୁଛ? ହଁ, ହଁ। ତ ଅନ୍ୟ ଭାଇ ଆସିକରି ଯେତେବେଲେ ପଶି ଯାଇଛେ, ହଏ ଗୋ। ଅର୍ଜୁନ ପଶି ଯାଇଛନ୍, ହଁ। ସେଇ ସମୟରେ ଅର୍ଜୁନ ବନବାସ ଗଲେ। ହଏ ଗୋ। ଆଉ ସେଇ ସମୟରେ ଦ୍ରୌପଦୀ କୁକୁର ଜାତିଙ୍କୁ ଅଭିଶାପ ଦେଲେ। ହଁ। ମୋର ଅପମାନ ଯେନ୍ତା ତୁଇ କରିଛୁ, ହଏ ଗୋ। ତୁଇ ବି ହେନ୍ତା ଅପମାନରେ ଅପମାନିତ ହେବୁ। ହଁ, ହଁ। ତେଣୁ କରି କରି ପାଞ୍ଚ ପତି କରି କରି ମଧ୍ୟ ଦ୍ରୌପଦୀ ସତୀ ହେଇଥିଲେ ମହାଦେବଙ୍କର ଆଶୀର୍ବାଦ। ହଁ, ହଁ। ଏହିପରି ପୁରାଣ ଜ୍ଞାନ ଶୁଣ ଆହେ ସଜ୍ଜନ। ମହାଭାରତରେ, ମହାଭାରତରେ, ମହାଭାରତରେ ଅଛି ପ୍ରମାଣ, ଏ ସଭାଜନ। ତୋତେ ବୁଝାଇ କହୁଛି ପୁରାଣ ଜ୍ଞାନ, ନଣନ୍ଦେ ଶୁଣ। ଆରେ ବେନି ପାଦ ପଦ୍ମ ତିନି, ମାତା ପଦ୍ମ ତିନି ରେ ମୋର ଗେଲେଇ ବନି। କେତେ ପଚାରୁଛ ଜାନି ଜାନି। ହ୍ୟାଲୋ। ଇ ମୋର ସୁନ୍ଦରୀ ବନି। କେତେ ପଚାରୁଛ ଜାନି ଜାନି। ବେନି ପାଦ ପଦ୍ମ ତିନି, ମାତା ପଦ୍ମ ତିନି ରେ ମୋର ଗେଲେଇ ବନି। କେତେ ପଚାରୁଛ ଜାନି ଜାନି, ଏ ମୋର ସୁନ୍ଦରୀ ବନି। କେତେ ପଚାରୁଛ ଜାନି ଜାନି। ମାତା ପଦ୍ମ ତିନି ହେଲା, ଶୁଣରେ ନବ ଛଇଲା, ଶୁଣରେ ମୋର ନବ ଛଇଲା। ଆର୍ ସେ ପଦ୍ମେ ଜନମ ହୋଇ ମୁଇଁ ହେଇଥିଲି ରେ ମୋର ଗେଲେଇ ବନି। କେତେ ପଚାରୁଛ ଜାନି ଜାନି, ଏ ମୋର ସୁନ୍ଦରୀ ବନି। କେତେ ପଚାରୁଛ ଜାନି ଜାନି। ଅନିଲ, ହଁ, ହଁ। ଯେତେବେଲେ ମୁଇଁ ଜନ୍ମ ହେଲି, ହଏ ଗୋ। ସମସ୍ତଙ୍କ ଠାରୁ ଅସୁନ୍ଦରୀ ଦିଶୁଥିଲି। କେନ୍ତା? ତ ମୋର ମା ବାପା କାଣା କଲେ? ଗୁଟେ ମଞ୍ଜୁଷା ତିଆରି କଲେ। ହଁ। ସେ ମଞ୍ଜୁଷା ଭିତରେ ମତେ ଭରି ଦେଲେ, ହଁ। ଆଉ ସମୁଦ୍ର ଭିତରେ ଠେଲି ଦେଲେ। ଓହୋ, ହୋ। ହଏ ଗୋ। ଆଗୋ ସେ ଜଳ ମଧ୍ୟରେ ଲାଗିଲି ମୁହିଁ ଗୋ, 16 ଦିନ ସେଠାରେ ଥିଲି ମୁଁ ରହି। ଇଟା କେନେ ରହେଲ? ମୋର ମା ବାପା ତ ଅସୁନ୍ଦରୀ ବୋଲିକରି ମତେ ପଦ୍ମ ବନରେ ଠେଲି ଦେଲେ। ଠେଲି ଦେଲେ, ଠେଲି ଦେଲେ। ସେ ପଦ୍ମ ଫୁଲରେ ମୁଇଁ 16 ଦିନ ପର୍ଯ୍ୟନ୍ତ ରହିଥିଲି। କ୍ୟା ଗୋ, ଏ ଲିଅ। କାଇଁ ହେଲା ଗୋ? 16 ଦିନ ଥିଲେ କେନ? 16, 16 ଦିନ ଥିଲା ଯେ ରେ, ଏ ବୋହୂ। ହଁ। ତୁମେ କାଣା କେ କରିଥିଲ ହୋ? ଆଜିକାଲି ଛୁଆକେ ମା ଯଦି ଛନେ କ୍ଷୀର ନାଇଁ ଦେଲେ କାନ୍ଦି ପକଉଛି। ହଁ, ହଁ। ରାଧା ପଦ୍ମ ଫୁଲ ଭିତରେ 16 ଦିନ ଥିଲେ ଯେ କାଣା ଖାଇଥିଲେ? ହଏ ଗୋ। ନାଇଁ ଗୋ, ହେଟା ରୂପେଶ ଘରେ ପଠେଇଛନ୍, ଆମେ ଖାଇମା ପରେ। ଆୟୋ ବିନ୍ଦୁ, ଶୁଣ ମୋର ରାଣୀ। କହ। ତ କାଣା ହେଇଛେ? କାଣା ହେଇଛେ? ଭଗବାନ ମିଦା ବିଷ୍ଣୁ। ହଁ। ଇ ମୋର କନିଷ୍ଠ ଆଙ୍ଗୁଠିରେ ମତେ ଅମୃତ ଭରି ଦେଇଥିଲେ। ଭରି ଦେଲେ ଗୋ। ସେ ଅମୃତକେ, ହଁ, ମୁଇଁ ଖାଇ ଖାଇ କରି, ହଁ, 16 ଦିନ ପର୍ଯ୍ୟନ୍ତ, ହଁ, ଗୁଟେ ପଦ୍ମ ଫୁଲରେ ରହିଥିଲି। ଥିଲ ଗୋ। ଇ କନିଷ୍ଠ ଆଙ୍ଗୁରେ। ଆଜିକାଲି ଛୁଆମାନକେ ଦେଖବ ନୁ, ହଁ, ମା ଯଦି ପାଣି ଆନି ଯିବେ, ହଏ ଗୋ, କି ଭଟାରେ ବୁଲି ଯିବେ, ହଁ, ହଁ, ବୋଇଲେ ଛୁଆମାନେ ଆଙ୍ଗୁଠିକେ ଚୁଚୁରୁ ଥିସନ୍ ଯେ, ହଏ। ଇଥିନେ ଅମୃତ ଥିସି ଗୋ ପିଲା। ଥିସି ଗୋ। ହଁ। କାଇଁ ହେଲା? ଇଥି ଅମୃତ ଥିସି କେନ ଧର ମୋଟା ମାରେ। ତୁଇ ତ ବୁଢ଼ା ହେଲୁ ନା ରେ ଗାଡ଼ସୁଆ। ଛୁଆମାନଙ୍କର କଥା କହୁଛେଁ। ହଁ। ଆଗୋ ସେ ଜଳ ମଧ୍ୟରେ ଲାଗିଲି ମୁହିଁ ଗୋ, 16 ଦିନ ସେଠାରେ ଥିଲି ମୁଁ ରହି। ଆଗୋ ଇ ଧର୍ମ ତେଜ ପାଇ ହେଲି ସୁନ୍ଦର। ଯେତେବେଳେ ସୂର୍ଯ୍ୟ ଦେବତା ଉଦୟ ହେଇକରି ମୋର୍ ଦେହତି ପଡ଼ିଗଲେ, ହଁ, ହଁ। ମୋର୍ ସାରା ଦେହଟା ସୁନ୍ଦର ହେଇଗଲା। ହଏ ଗୋ। ଆଗୋ ବୃଷଭାନୁ ଗଲେ ପଦ୍ମବନର ଯେ ମତେ ନେତ୍ରରେ ଦେଖିଲେ। ହଁ, ହଁ। ବୃଷଭାନୁ ରାଜା ଯେତେବେଳେ ପଦ୍ମ ଫୁଲ ତୁଲି ଯାଇଛନ୍, ହଏ ଗୋ। ପଦ୍ମ ଫୁଲରେ କୁଆଁ କୁଆଁ ହେଇକରି ମୁଇଁ କାନ୍ଦୁଥିଲି। କାନ୍ଦୁଛ। କୁଆଁ କୁଆଁ ଗୁନ୍ଧୁଥିଲ? ନାଇଁ, କାନ୍ଦୁଥିଲି। ତ ରାଜା କୋଳରେ ଧରଲେ, ଉଠେଇ କରି ନେଇକରି ତାଙ୍କ ସ୍ତ୍ରୀ ଚଞ୍ଚଳାକେ ଦେଲେ। ହଁ, ହଁ। ସେଇ ଚଞ୍ଚଳା ମତେ ପାଲି ପୁଷି କରି ବଡ଼ କରିଛନ୍। କରିଛନ୍। ଆଗୋ ଘରକୁ ତା ନେଲା ଗୋ, ଚଞ୍ଚଳାକୁ ଦେଲା। ଆର୍ ସେ ପଦ୍ମେ ଜନମ ହୋଇ ମୁଇଁ ହେଇଥିଲି ରେ ମୋର୍ ଗେଲେଇ ବନେ। କେତେ ପଚାରୁଛ ଜାନି ଜାନି ଏ ମୋ ସୁନ୍ଦରୀ ବନେ। କେତେ ପଚାରୁଛ ଜାନି ଜାନି। ଏ ମା ସହଲ। ମତେ ତ ବୃଷଭାନୁ ଘରେ ପାଲି ପୁଷି କରି ବଡ଼ କଲେ। ହଁ, ହଁ। କିନ୍ତୁ ସର୍ବପ୍ରଥମେ ମତେ ନାମ ଦେଇଥିଲେ କାନ୍ତି ବୋଲି। କାନ୍ତି ବୋଲି। ଯେତେବେଲେ ବୃଷଭାନୁ ଘରକେ ଗଲି, ହଁ, ମତେ ଆଉ କିଏ କାନ୍ତି ନାଇଁ କହେଲେ। କିଏ ସେ? ସମସ୍ତେ ମତେ ରାଧିକା ବୋଲି ଆର୍ କିଏ ଆସି ରାଧିକା ନାଁ ଦେଲା ଗୋ? କନକ ମୁକୁର କାନ୍ତି। କାନ୍ତି। ନୀଳ ଦାସୀ ବିଧାତ୍ରୀ। ହଁ, ହଁ। କର ଦୂତବତ ଜଙ୍ଗା। ଜଙ୍ଗା। ରରେ ରଶ୍ମି ଅଧିକ ତେଜ। ହଏ ଗୋ। ଦୁର୍ବାସା ଋଷି ମତେ ନାମ ଦେଲେ ରାଧିକା। ଆଗୋ ରାଧିକା ବରିଣ ନାମ ମୋହର ଗୋ, ଦେଇଗଲେ ଗୋ ଦୁର୍ବାସା ମୁନିବର। ହଁ, ହଁ। ଆଗୋ ହିସାବ କର ଗୋ ମିଶାଣ କର, ଆର୍ କେତେ କଣ୍ଟା ହେଲା ହେ ସୂର୍ଯ୍ୟ ନର। ଆଗୋ 108 ବେଳା ସେ ପଦ୍ମ ପାଖୁଡ଼ା, ଆର୍ ସେ ପଦ୍ମେ ଜନମ ହୋଇ ମୁଇଁ ହେଇଥିଲି ରେ ମୋର୍ ଗେଲେଇ ବନେ। କେତେ ପଚାରୁଛ ଜାନି ଜାନି ଏ ମୋ ସୁନ୍ଦରୀ ବନେ, କେତେ ପଚାରୁଛ ଜାନି ଜାନି। ତ ଏହି ପ୍ରକାରେ ରାଧା ଦ୍ୱାପର ଯୁଗରେ ଅଯୋନି ସମ୍ଭୂତା ପଦ୍ମ ଫୁଲରେ। ହଏ ଗୋ। ହଁ। ଯେ ବୋ, ତମେ ରାଧା ଜଗତର ମାତା ପଦ୍ମ ଫୁଲେ ସିନା ଜନ୍ମ ହେଲ। ହଁ। ହେଲେ ଗୁଟେ କଥା। କାଇଁ କଥା? ତମେ ଜନ୍ମ ହେବାଟା ହେଲ, ହେଲେ ତମେ କେତେ ବର୍ଷେ, କେତେ ମାସ ଥିଲା, ଆର୍ ତମେ ରଜବତୀ ହେଇଥିଲ? ଇ ଭାଇ ଖାଇ ତମେ ନହେଲା ନହେଲା କଥା ମାନେ କହ। କାଇଁଟା ନହେଲା ନହେଲା କଥା ପଚରୁଛି?